ແຕ່ຜົມກໍພະຍາຍາມສັງເກດເບິ່ງຢູ່ວ່າຕຸ້ຍນຸ່ຍເປັນກະລອກຕົວແມ່ບໍ່ ຫຼືຕົວຜູ້. ຄຸກຄີມາຢູ່ນີ້ຫຼາຍປີແລ້ວພີ່ນ້ອງ ແຕ່ວ່າສັງເກດບໍ່ເຫັນນະ. ພີ່ນ້ອງວ່າຖ້າເກີດເປັນຕົວຜູ້ເພິ່ນຈະມີໄຂ່ ແຕ່ວ່າບໍ່ເຫັນຄັບ. ຈະວ່າເປັນຕົວແມ່ກໍບໍ່ແນ່ໃຈພີ່ນ້ອງ ເພາະວ່າເພິ່ນເປັນກະລອກຕົວໜຶ່ງທີ່ສ່ຽງກົ້ນໄດ້ດີແຮງ. ອີກຢ່າງໜຶ່ງເພິ່ນອ້ວນພີ່ນ້ອງ ເວລາເພິ່ນນັ່ງມັນກໍປິດເບິດເນາະ ມັນກໍມອງບໍ່ເຫັນ. ອ້ວນຈົນວ່າໜຳເຕັມຄໍພີ່ນ້ອງ. ຊ່ວງນີ້ເພິ່ນກຳລັງເລີ່ມຈ່ອຍລົງອີກເດ້. ຈັກໜ່ອຍເຂົ້າຊ່ວງຊັມເມີ ກໍຈະແທບຈະບໍ່ເຫັນເນື້ອໜັງນະພີ່ນ້ອງ. ໜັງຈະຍ່ານເຕັງເລງນະຍາມນີ້. ຜົມພະຍາຍາມເບິ່ງຢູ່ພີ່ນ້ອງ ແຕ່ຄິດວ່າອາດຈະເປັນຕົວແມ່. ຄັນວ່າຕົວຜູ້ ພີ່ນ້ອງວ່າມັນຈະມີໄຂ່ທາງຫຼັງພຸ້ນນະ ແຕ່ບໍ່ປາກົດເຫັນ. ພະຍາຍາມເບິ່ງຢູ່ ແຕ່ວ່າບໍ່ເຫັນ. ເບິ່ງສາຍຕາເພິ່ນ ໝູ່ເພິ່ນກຳລັງເລີ່ມທະຍອຍເຂົ້າມາກວນ. ດຽວໂຍນອັນນີ້ໝູ່ນະ. ນັ່ງກິນດີໆດູ. ໄປແລ້ວ ອີ່ມແລ້ວຈະເຂົ້າບ້ານແລ້ວພີ່ນ້ອງ. ປົກກະຕິແລ້ວເພິ່ນຈະຢູ່ບ້ານຫຼັງນີ້ພີ່ນ້ອງ ທາງຫຼັງ ເພາະວ່າດ້ານຫຼັງຈະເປັນສວນ ສວນຫຍ່ອມຫຼັງບ້ານເຂົາເຈົ້າ ມີປ່າໄມ້. ເອົາອາຫານໄປຖົມໄວ້. ເອົ້າ ກິນເປັນຕາແຊບຕານົວ. ຂອບຄຸນທຸກກຳລັງແຮງໃຈທີ່ແວະເຂົ້າມາຢ້ຽມເດີຄັບ. ມື້ນີ້ມາເກັບເອົາພາບບັນຍາກາດຂອງຕຸ້ຍນຸ່ຍມາຝາກ. ຊື່ນຊົມຄວາມໜ້າຮັກ, ຮຽນຮູ້ພຶດຕິກຳຂອງເຂົາໄປນຳກັນຄັບ. ເຈີກັນໃໝ່ຄລິບວິດີໂອໜ້າຄັບຜົມ. ບາຍບາຍ.